पानी टिके घर के नहांती कौन आमे ताको पानी मागुते से कोची के ही नांती कथा कोन के पाखरे बसी मार दिए पिउथलु पिउबु पानी सोरला पानी टिके दोला हम जे पिउ देखंतु घरे मो भाई नहांती आपण माने चली जांतु ओहो तम भाई थिले देखथांता आ तमे देले कोन होनी ए तमे देले हम लबु ओ ब्रो ए मतो से तो टिके भलो चाखना देले केमती हो पानी टिके मेले मिसे पे चाखना ए मुंडा हा मार देले कलर सुविधा का चलियो ओ ब्रोलेव ये मुंह ज्यादा खुजी तो मैं ज्यादा खुजोटी तू कौन देखलु ये पछटा पूरा तो मुन्ना भाटिया कोन भाटिया आगोटा कोन हे दियो जाऊं देखियो आगटा कोन मते कोन से देखेयो ए जा देखियो जा तमे टिके कोइ दो ए तू कोलु जदी न देखे मु कह राखियो ना से राज्य ने देखेयो देखेयो हां देखेयो तू जा को जीवी हां जा तुम टिके को जा तू से नकल न देखे मु को जा धीरे धीरे जीवु खाली देखियो ए हाथ मारबनी खाली देखियो बाड़ा हम टिके आगोटा देखेलो ओ भद्र कोठी कर ओ मारा से कोन तो भद्र ले खाउती ऐसे निहाती भद्र लोकटा से कहउती टी आग देखियो देखेले कोन छोड़ जो केते घर कहबे घरे मो भाई नहांती आपण माने चली जांतु कौन है ना ये या पूजा की गई देखी नहीं तू ओ या गटा लिया वोट आलिया वोट काई देखा कोई वोट काई कियो ओ मानी तू ओ भाई बोले तारे यही आसी रही जा हां कोन हे गेला सिंह लगे एमन खोजु थाई जा काले प्राप्त हुए ता हम सार सर वो हो जाऊ तो पाई पूरा पागल तोते भूली पारुला दी सेट्रे हम सार सुपारी दे जंदी तम दिन उपरू पढ़े आबे चुपचाप ए जगह छाड़ी चली जाओ हेलो ता नहले मो भाई आसी किछि समय भितर पहुंच जिवो कोन तापर तमन अवस्था कोन बुझि बसो तो ए सेद्रा साने पुए बजल आज से तुम के दी जण तुम सवाल ऊपर पड़े ओ ब्रो फिल्म देखु जो ऊपर रहन ब्रो मु कोन कोथल तो नाही कथा मरामरी पर्यंत नाही गेला मरामरी एडी मारियो ना मेरा भाई हाथ का हेलो ब्रो ए मन दा चाहू टिके ले दादा तो मन कोन चाहू कि मु किए तू किए हां तू बा राजा मु राजा राजा कोई दरा माने सोइला आउ समालो हेलो ब्रो सबले खाली मते राजा राजा को आ तू राजा मा कोन करिलो हेलो मोर रानी काई मोर रानी काई रानी मोर काई ओ या कुरानी कोन रोजा मैडम तुम्हें वो रानी होगी पेट कौन हो কথা কলি অনেক দিন হলো আইনশো পাটলো বাইজি এমনিতে হরিণ খালি ভাবি পকাবো কଣ হব হরিণ মাংস যদি টিকে পাটরে লাগান্তা কেমিতি হন্তা তাহলে করতো বড় বুঝি বড় বুঝি ওকে আমি সিরুনে লগিয়া বুড়ো বারম্বার করে তু রজা ও রজা ସବୁବେଳେ ରଜାରେ
ରଜା କାମ ଚଳିବନି ଆଉ ଏଠି ହେଲା ତୁ ବାଘ ମୋ ବାଘ ଆଗ ଆ ଆ ହରିଣିକି ଧରିକି ଆଣିବ ମୋ ବାଘ ଯା ହରିଣିକି ଧରିକି ଆଣିବ ମୋ ବାଘ ସେଦିନ ବାବୁଙ୍କ ଘରେ ଚାକର ଥିଲେ ବୋଲି ଚୁପ ହେଇଯାଇଥିଲି ଆଜି ଏ ମନୁଆ ଚାକର ବିଶ୍ୱ ରୂପ ତମେ ଦିଟା ଦେଖିବ ଏ ମୁଁ ଡରିଗଲି ଆଉ ଏ କି ଡାଇଲଗ ମାଇଲାନି ଆଉ ଗୋଟେ ତାଳି ହେଇଯାଉ ତାଳି ହେଇଯାଉ ହଁ ରହ ମୋର କଣ ହେଇଗଲା निश्वास बंद कर दे निश्वास पूरा बंद कर बंद कर निश्वास बॉडी टा पूरा काठे दे बॉडी टा पूरा काठे दे आस्ते आस्ते निश्वास छाड़ आस्ते आस्ते निश्वास छाड़ केमता लागू हां से तो कौन विश्व रूप देखा कथा न मारी ମୁଁ କଣ ଜାଣିଥିଲି କିଛି ଅଜାଗାକୁ ମାରିଦବ ଯନ୍ତ୍ର କାଇଁ ଯନ୍ତ୍ର ମୋ ବେହରେ ହଉ ସେ ପ୍ରସର ବନ୍ଦ କର ଜୀବନା ଖାଇବ ଆଇ ତୁ ମାନେ ଖାଇ ଯିବୁଲେ ମୁଁ କିଏ ବାରମ୍ବାର ମେସିନ ଉପରେ ଲଗେଇବା ପରେ କିଏ ଏତେ ଥର କହିବ ମୁଁ କିଏ ତୁ ବା ରଜା ରଜା ଯନ୍ତ୍ର ଦିଅ ରଜା କଣ ସେମିତି ଆସନ୍ତି ଗୋଡ ଦିଟାକୁ ଫାର ଛାତିକି ଫୁଲା ହାତକୁ ଲେଫ୍ଟ ରାଇଟ୍ କରିକି ଆଇଲା ବେଳେ ରଜା ଆସିବ ନା ସେମିତି ଗୋଟେ କଣ ଆସିବ ରଜା ଯେମିତି ଆସେ ସେମିତି ରଜା ରଜା ଯନ୍ତ୍ର ଭୁସି ତମ ଯନ୍ତ୍ର ନିଅ କଟପା ଧର ତମ ଯନ୍ତ୍ର ଧର ତୋ ଦ୍ୱାରା ହେଇପାରିଲାନି ଦେଖ ରଜା ଲୋକ ହେଇତୁ ପାରିଲୁ ମୁଁ କେମିତି ଷ୍ଟାଇଲ ମାରୁଛି ଦେଖ ଆଉ ସେଠି ହବନି ଅଲଗା ଜିନିଷ ଖାଇଲା
ଦେଖେ ତୋର ଦେଖା ରାଜା ଗୋଟେ କାମ କରିବା ଆମେ ଦି ଜଣ ମିଳିତ ଭାଇ ଡାକିବୁ 1 2 3 କଣ ପାଇଁ ତୁ ଆତ୍ମହତ୍ୟା କଲନି? ତୋର କିଛି ହବନି। ଡାକ୍ତର ଖାଲି ଯିବି। ନାନୀ ନାଇଁ ନାନୀ ତୁ ସେମିତି କରନ ତୁ ମୋ ଜୀବନ ନେଲ ଏ କିଛି ହବନି ତ ନାନୀ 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 ତୁ ନ ଆସିଲେ ମତେ ଜମା ଭଲ ଲାଗିବ ବାହାଘର ତ ବାଦ ତଳେ ଲାଗୁନି ଆଉ ଏ ବୟସରେ ବାହାଘର ବୁଢା ହେଲା ବାହାଘର ପାଇଁ ଲେଟ୍ ହେଲେ ସିଏ ଶୋଇଛି ବସିବ ଆରେ ଉଠା ତାକୁ ଭାଇ ହଁ ମନ ଏଇ କଣ କାନ୍ଦୁଛି କାନ୍ଦୁଛି ଦେଖିଲୁ ଭାଇ କଣ ହେଇଛି ତୁ କାନ୍ଦୁଛୁ କାହିଁକି ନାନୀ ଆଉ ନାହିଁ ଶୋଇପାରିବନି ତମେ ଶୋଇପାରିବନି ମୋ ଭଉଣୀ ଭାଇ ମୋ ମାଲିକ ମୁଁ ଛୁଇଁ ପାରିବିନି କିନ୍ତୁ କାହିଁକି ଭାଇ କାହିଁକି ମୋ ଭଉଣୀ ମାରିଦେଲା ପରେ ତମର କି ଅଧିକାର ଅଛି ବାବୁ କଣ କହିଲ ଭାଇ ମାନିକୁ ମାରି ଦିଆଯାଇଛି ଆଉ କିଏ ମାରିଛି ତାକୁ ତମେ ମାନେ ମାରି ଦେଇଛ ତମମାନେ ସମସ୍ତେ ମିଶିକି ମୋ ଭଉଣୀକି ମାରି ଦେଇଛ ଏ ମୋ ଭାଇ ତୁ କଣ ପାଗଳ ହେଇଗଲ ଆମେ କାହିଁକି ମାରିକି ମାରିବୁ ପାଗଳ ହେଇଗଲିଣି ମୁଁ ପିଲାଟିକୁ ବାପ ହୋଇଗଲି ତା ଭାଇର ବାପା ହେଇଯାଇଥିଲି ମୁଁ ଜାଣିଛ ବାବୁ ଜାଣିଛ ତମେ ତମକୁ ଭଲ ପାଇଲା ବୋଲି ତମ ବାପା ଗୁଣ୍ଡା ଲଗେଇ ମୋ ଭଉଣୀକି ମାରିଦେଲେ ମୋ ଭଉଣୀ ଆମେ ମୁଁ ତା ଦେଖି କଣ କରୁଛି ତମ ଆଗ ବ୍ୟସ୍ତ ନୁହଁ ମୁଁ ଆଜିରେ ପିଠୁ ହତ୍ୟା କରିବି ଆଉ ମାର ଲଗାଅନି ବାବୁ ଆଉ ମାର ଲଗାଅନି ତମ ବାପାକୁ ଯାହା ଦଣ୍ଡ ଦେଲେ ମୋ ଭଉଣୀ ମାନିକର ଫେରି ଆସିବ କଣ କଲେ ତମ ମନ ଶାନ୍ତି ହବ ବାବୁ ମାରିଦିଅ ଏ ମନ ଭାଇ ମାରିଦିଅ ଆରେ ତୁ କଣ ପାଗଳ ହେଇଗଲୁ ମାନିକୁ ମୋ ଝିଅ ପରି ଭଲ ପାଏ ମତେ ସବୁବେଳେ କହୁଥିଲା ବାବୁଆଣୀ ତମେ ଯଦି ମୋ ଭାଇକି ବାହା ହବ ତାହେଲେ ମୁଁ ତମକୁ ବାବୁଆଣୀ ନୁହଁ କି ଭାଉଜ ନୁହଁ ମୁଁ ତମକୁ ମା ବୋଲି ଡାକିବି ଖାଲି କହୁଥିଲା ଭାଇଲୋ ମୋ ବାହାଘର ହେଲେ ନା ମୋ ମାକୁ କହିବ ମତେ ଟିପି ଟିପି ଚନ୍ଦନରେ ସଜେଇ ଦବ କାହିଁ ଭାଇ ଆଗରୁ ଝିଅ ମରିଗଲା ମୋ ଝିଅ ତ ମରିଗଲା ମୁଁ ଟିପି ଟିପି ଚନ୍ଦନରେ ସଜେଇବି କିଛି ହବନି ମୋ ମାଲିକ ମୋ ସେମିତି ମଶାଣି ତାକୁ ଅଇଁଶହ କଣ ବେଶୀ ସଜେଇ ଅଇନଗୁରା ବଜେଇ ମୁଁ ତାକୁ ମଶାଣିକି ଦେଇଛି ଆଉ କହିବି ଏଇ ଆର ଜନ୍ମକୁ ମୋ ବାଟୁ ଚାହିଁତେ